KNU ဘဟုသတင်း ကရင်မျိုးသားလူမျိုက်ရေးတက်မတော်ဦးဆောင်သည့်တော်လန်ရေးပူးပေါင်းတပ်ကမြဝတီတင်ငန်းညီနောင်အခြေစိုက်ခမရ၃ရ၅၀၅တပ်စခန်းအားတိမ့်ပိုက်ထားရာအကျန်းဖက်စစ်ကောင်စီတပ်ကအဆိုပါတရင်ဌာနချုပ်ပြန်ရာရေးစစ်ကူလာ၍ဂျားဖြတ်တိုက်ခိုက်မှုလုပ်ဆောင်ခဲ့ကြောင်း KNU ဘဟုကသတင်းထုတ်ပြန်သည်စစ်ကူလာသောအကျန်းဖက်စစ်ကောင်စီတပ်များနှင့် ကရင်မျိုးသားလူမျိုက်ရေးတက်မတော်စောင့်ကြိုတိုက်ခိုက်ရာအကျန်းဖက်စစ်ကောင်စီတက်မှ28ဦးသေဆုံးပြီးအများပြားထိခိုက်ဒဏ်ရာရရှိပြီးလက်နက်ခဲယမ်းများသိမ်းဆည်းရမိကြောင်းဖော်ပြထားသည်အကျန်းဖက်စစ်ကောင်စီ၏အမှတ်96ခုနှစ်ခြေလင်းတရင်ခလာရ96ခုနှစ်တရာနှစ်တရင်တရာ16တရင်9လေးဆယ်6တရင်နှင့်3ရ56တရင်များအား ကရင်မျိုးသားလူမျိုက်ရေးတပ်မတော်ပူးပေါင်းတပ်ကမတ်လ15ရက်နေ့မှမတ်လ25ရက်နေ့အတွင်စောင့်ကြိုတိုက်ခိုက်ခဲ့သောစစ်ရေးအခြေအနေများကိုထုတ်ပြန်ခဲ့ခြင်းဖြစ်သည်မတ်လ15ရက်မှ20ရက်နေ့အထိတိုက်ခိုက်မှုများအတွင်အကျန်းဖက်စစ်ကောင်စီတပ်ဖွဲ့ဝင်15ဦးသေဆုံးကအကျန်းဖက်စစ်ကောင်စီတပ်များထံမှ KNG များမိုင်းများစစ်အုံဆောင်ပစ္စည်းများကိုသိမ်းပိုက်ရရှိခဲ့ကြောင်းဓာတ်ပုံမှတ်တမ်းနှင့်အတူဖော်ပြသည် အဆိုပါဂျားဖြတ်တိုက်ခိုက်မှုတိုက်ပွဲများအတွင်ကရင်မျိုးသားလူမျိုက်ရေးတပ်မတော်ထိခိုက်ကြဆုံးမရှိဟုဆိုသည်သို့သောအကျန်းဖက်စစ်ကောင်စီတပ်မှလက်နက်ကြီးဖြင့်ရန်တမ်းပစ်ခတ်မှု၄ချောင်းဖြင့်ဘုံးကျဲပစ်ခတ်မှုများပြုလုပ်ခဲ့၍ပြည်သူ၁ဦးသေဆုံးက၃ဦးဒဏ်ရာရရှိခဲ့ကြောင်းပြည်သူလူထုနေအိမ်အချို့ထိခိုက်ပျက်စီးခဲ့သည်ရသည် ထို့ပြင်မက်လ20ရက်နှင့်25ရက်အတွင်း၌လည်းခမရ3ရ95တို့ထပ်မံစစ်ကူလာသည့်အကျန်းဖက်စစ်ကောင်စီတပ်များကိုကရင်မျိုးသားလူမျိုက်ရေးတပ်မတော်ပူးပေါင်းတပ်ကစောင့်ကြိုပစ်ခတ်ရာစစ်ကောင်စီတပ်ဖွဲ့ဝင်9ဦးထပ်မံသေဆုံးပြီးဒဏ်ရာရသူများလည်းရှိကာလက်နက်အချို့သိမ်းဆည်းရရှိခဲ့ကြောင်းအသိပေးသည်သိမ်းရရှိခဲ့သည့်လက်နက်ခဲယမ်းများမှာကြီးများပုံသည့်များမိုင်းများ စစ်အုံဆောင်ပစ္စည်းများရရှိခဲ့ကြောင်းဖော်ပြထားသည်အဆိုပါတိုက်ခိုက်မှုများအတွင်ကရင်မျိုးသားလူမျိုက်ရေးတပ်မတော်ပူးပေါင်းတပ်မှတဦးကြဆုံးကလေးဦးဒဏ်ရာရခဲ့သည်ဟုသိရသည်ဒူပလာယာခရိုင်တပ်မဟာ6နယ်မြေတွင်အကျန်းဖက်စစ်ကောင်စီတပ်များအားကရင်မျိုးသားလူမျိုက်ရေးတပ်မတော်ပူးပေါင်းတပ်ကစခန်းသိမ်းတိုက်ပွဲအဖြစ်ဒေါ်လကောင်မြို့ရင်းတိုက်ပွဲများဖြင့်ဒေါ်လကောင်ဖော်ဆောင်ရရှိနေပြီးနေ
ခတ်မှုများကြောင့်အပြစ်မဲ့ပြည်သူများစွာထိမှန်သိဆုံးကြရပြီးညောင်များစွာထိခိုက်ဒဏ်ရာရခဲ့ကြောင်းထို့အပြင်တိုက်ပွဲဖြစ်ပွားသောအနီးဝန်းကျင်မှမြို့နှင့်ရွာအတွင်းရှိပြည်သူပိုင်အိုးအိမ်များကိုလည်းအာဏာသိမ်းတပ်ကမီးရှို့ဖျက်ဆီးနေတကယ်သို့မီးလောင်ပုံးများကိုလည်းဒရုန်းများဖြင့်တော်၎င်းဘုံကျဲပစ်ခတ်နေ၍ပြည်သူပိုင်အိုးအိမ်များမီးလောင်ပျက်စီးခဲ့ရကြောင်းဖော်ပြထားသည်ကော်တူးလေအုတ်ချုပ်နယ်မြေကော့ဂရိတ်မြို့သိမ်းတိုက်ပွဲလေးလပြည့်နေ့မြင်ကွင်းများတောင်ပိုင်းတိုင်းအမှတ်30တပြူဟာမှုဦးဆောင်မှုဖြင့်ပြည်သူ့ကာကွယ်ရေးတပ်ပူးပေါင်းစစ်ကြောင်းများဝန်းရံပိတ်ဆို့ထားသောကရင်ပြည်နယ်ကော့ဂရိတ်မြို့တိုက်ပွဲမှာဧပြီ1ရက်ကလေးလပြည့်သည့်နေ့ဖြစ်သည့်မြို့သိမ်းတိုက်ပွဲအဖြစ်ပြည်သူ့ကာကွယ်ရေးတပ်ပူးပေါင်းစစ်ကြောင်းများစတင်ဖော်ဆောင်ခဲ့သောကော့ဂရိတ်မြို့တိုက်ပွဲမှာမြို့ဤ80ရာခိုင်နှုန်းအထိသိမ်းပိုက်ထိန်းချုပ်ထားပြီးအကြမ်းဖက်ဗမာစစ်ကောင်စီတပ်ကမြို့လယ်ရှိအမှတ်68ခြေလင်းတပ်ရင်းဌာနချုပ်နေရာ၌သာစုဝေးနေသည်ဟုသိရသည်။ကြံပိုင်းများကိုပြည်သူ့ကာကွယ်ရေးတပ်များကထိန်းချုပ်ထားသည်ကိုလည်းမြင်တွေ့ရသည်။မြို့ရင်း၌အရသာပြည်သူများမရှိတော့မိဆက်ရာကျေးရွာများသို့ထွက်ပြေးတိမ်းရှောင်နေရသည်ကိုတွေ့ရသည်။အကြမ်းဖက်ဗမာစစ်ကောင်စီကနေချောင်းမီးလောင်ပုံလက်နက်ကြီးများဖြင့်ပစ်ခတ်မှုကြောင့်ထိုကဲ့သို့ပျက်စီးရသည်ဟုစစ်မြေပြင်ပထမရှေ့တန်းလိုင်းတွင်နေရာယူထားသောပြည်သူ့ကာကွယ်ရေးတပ်ရဲဘော်များကပြောသည်အကြမ်းဖက်ဗမာစစ်ကောင်စီတပ်ကပစ်ကွင်းရှင်းရန်အတွက်မြို့ရှိနေအိမ်ဆောက်ဦးများအားနေချောင်းလက်နက်ကြီးဒရုန်းမီးလောင်ပုံများဖြင့်ပစ်ခတ်ဖျက်ဆီးထားခြင်းဟုဆိုသည်ကော့ဂရိတ်မြို့သိမ်းတိုက်ပွဲကိုကရင်မျိုးသားလူမျိုးရေးတပ်မတော်ကြားဖြူစစ်ကြောင်းဒေါနစစ်ကြောင်း Special Operation Group ဒရုန်းတပ်ဖွဲ့များဖြင့်ပူးပေါင်းဆင်နွှဲနေခြင်းဖြစ်သည်မြန်မာတရုတ်နယ်ဆက်လွယ်ကျဲမြို့ကိုကချင်လွတ်လပ်ရေးတပ်မတော်ကဝင်ရောက်နေရာယူထားပြီးမြို့တွင်အကြမ်းဖက်ဗမာစစ်ကောင်စီဝန်ထမ်းများမရှိတော့ဘဲအကြမ်းဖက်ဗမာစစ်ကောင်စီတပ်တခုသာကျန်တော့ကြောင်းကချင်စစ်ရေးတရင်ရင်းမြစ်ကပြောသည်မမော်လွယ်ကျဲလမ်းရှိစိန်လုံရော်ယုံဖြူဟာစခန်းများအပါအဝင်
อาจารย์พับมาสิกองสิเดสแคนอาลงกูกระชินเตมโรกาได้ไข่ติงไปบีและชีเรนกระชินเตมโรเตมยามิวเรนเนียอยู่ท่าดีหูตียาดีเมื่อเจมิวตัวการอจันโอรุบกาเนียอยู่ท่าเนบีเดียวปีเนกระเดบมาโรนโกไดเมอาจารย์พับมาสิกองสิเดดุยสิดีเรทาบิเมตุโรกาเซยูนิฟังเรมวิโตบูตุโรเตตุยเนมาเวเยวุเนเวนิจาเรตั้งนั่นเลยมาไกโนบูตุโรเซเยตุยิมิกาพยอดี กระเช่นเตมโรดีแม้สลาเนเซชิยามาซาอยู่เรเจโกวันยันไปสู่กาอาจารย์พับมาสิกองสีเตมยานเนวันนั้นยาทุกขวายเชิงปีเกจิพิจิเรเจโกมาได้ยันเตียวเปกาพีอาเปเกวีได้ไข่เชมพิวตั้งนั้นมาเผาเบกระเช่นเตมโรกาวิญญาณเนียอยู่เกหูโสดีเตียวเนเซสุโรเตียวกาเรเจมาอาจารย์พับมาสิกองสีกูเบทันเซจินีเรเนเซกิจจ์กงตัวยี่กิปเอากา เอรากูอาจารย์พับมาสิกองสีกูเบกันท้าเซจินเนตโบโบฮูเสียดีเยี่ยมยิ่งกับเปียวปีดีตัวยาเรนเนซ่าเกย์ไนซ์กองสีเตนเนจ์กองสีวันนี้มีอาเมชิโรฮูตียาดีตัวรู้กาแต่สแกนด้วยมาเวชีเรกินยามาประตูมาเมชิโรบู โอ้ช่วยไปเย็บผ้าฐานะสัญญากงลงผ้าฐานะมาไม่ใช่รบุสุดท้ายสุราเล่จะด้วยมาเวนี่นี่จะยูนิฟอร์มวัดรบุหูเสียดีมีกะเรเจมิวเรนชิจันเพ็บมาสุดแต่เชนีกูพยอดีนี่ที่อัตราจังจันเพ็บมาสุดกองสีเด็กกะเยาว์พี่ในทางดีสุดที่เช็กกูสละสงสารในเจพี่ดีเรเจมิวตุกระเช่นเตมโรเตมยาวิ่งเอาอยู่ทามูอปาวินเสียเชนีมีกูกระเช่นเตมโรอพยตรินเนียนใจฐานะดาวิน แขนปูมูจินสุดเดือนมีเงินท่าเสพติดรวยเจดีกระเช่นเตมโรทิ้งช่วงเนี้ยมีมันจะยังดีตาชีทบเอาเพียดีมันจะยังงานนี้เอาเพื่อกูเสียเมสูรวยเจพี่ยาระรวยเจพี่มาพมอมันสีกูเบ้ช่วยกูเบ้ตัวลุยยาระรวยเจก้ามันจะยังเย่ทบเอาโบหูเสียดีมีกับพี่ดี และชีเรนก็เช่นเตมโรกะพมอเรเจแลงกะทิ้งโชว์ท่าในดีเอพีพมอมีจีนาแลงกูเลยทิ้งโชว์ท่าดีไว้หมอช่วยแนวเมื่อที่จันโอรุทิ้งท่าไล่ปีช่วยแนวเมนสุรากะไว้หมอนามาเบไว้หมอกามีจีนาเนกูเบกันดีเบกันเบหูเสียดีมีกับพี่ดีก็เช่นเตมโรดีแม้ละคนยามมาซาอยู่อาจารย์พับมาสิกองสีเดสแคนยาบยากูแต่ยังเนทูสิสิงเกียแต่ละนิวาอัตวินสิกองสีเตยินฐานะจมยาเดสแคนยาพิวหาสแคนยากาเกนสแคนยาสุสุบังเดสแคนชาวเซจูกูติงไปยาชีท่าดี ทุบมูจิโซกเลดูกะพาบุมยูอาจารย์แพทย์ประมาณสิบกองสีเด็กเกย์ยินบีเน่พาบุมยูเนชิผิวหางกงเน่แต่ยินฐานะเจ้าต้องคู่กูเกย์ยินมิวดาลุมยาวีเตมโรเตมหางาผู้วางแต่ดีกะไปสู่ใต้ไข่ในเซพเดลูเตมหางาเย่เปียวเยสุกุนสีดูทุบมูจิโซกเลดูกะเปียววาเร่ พ่อผมอยู่ไหนมาอาจารย์พ่อประมาณสิบเดือนยังงานยังเนี่ยผิวหางกงโลดีสิบีแต่ยังในคู่กูก็ยังมีดาลุ่มยาวีเต็มโรกะแม้ละกงใบมาเต็มอยู่ทับีพี่ป่าเลยเจ้าชินีเร่ผิวหางกงเนี่ยเชี่ยมยันแต่ยังแม่ขมยาตงยาลิเซขมยาตงยาลิเซจขมยาตงยาลิเซตงลูกูใต้ไข่เนี่ยบีเจ้าเล่คู่แข่งนี่เร่ลู่ แต่มหางานเย็บเยอะเยสุกุนสีดูกะสวาเร่ทามิเมะเช่าวงยันไปสมุริจังอาจารย์พับมาสิกองสีเดฮามีบีงานนี้สกุมาปูนายโนดีจังงานนี้ที่กูเป็นนิยารีลูกเกี่ยมยูดาลุมยาวีเตมโรเตมหางาเปียวเยสุกุนสีดูทุบมูจิโซกาเลรูกะเปียววาเร่ฮาบุมยูบอมาโรไปสู่ใต้ไข่มุริจังอาจารย์พับมาสิกองสีเตยินเตพวยริฮามยูบอกานิสุขวาบี แต่ยินฐานะเจ้าด้วยเนี่ยผิวหางกงสีตัวยาวปูบางเขียาระวะมิวบอกว่าเกี่ยมมิวดาลุมยาวีเตมโรกะทิ้งโชว์ท่าเร่เชนีพี่บีแม้ละตรงเสด็จมามิวแขนวีเสียงนี้จ่าเร่คงนี้จังปงเจขยากะคงนี้จะป้าป่าเวดีตาแขนปีดูเสือเตสงเขียาวะเร่ดีตาแขนปีดูเนื้อทรงจะทางโจทบีนี่ยาเร่ลูกเกี่ยมมิวดาลุมยาวีเตมโรเตมหางาแทนนาตียาวะเร่ พ่อผมอยู่ประมาณสี่เดือนอาจารย์พ่อประมาณสิบกองสีแต่สวยทายาเนียรีกูเกี่ยมอยู่ด้านลุ่มยาวีเต็มร้อนเนี่ยผู้บังแต่ดีกะไปสู่ท่าเกล้าบ้าเอรีน่ามาละกงใบมารอจันพ่อประมาณสิบเดือนเชลินแต่ยินแม่คลายะเสกูเนี่ยสิ่งนั้นเป็นสิ่งที่อยู่ท่านังเกลือดีอาบาร์ ยิ้มอยู่ในดาวไม้มาแต่ยังชอบอยู่อ่ะที่แม่เชฟยังสู้แล้วไม่อา
清干的清谷江马德门罗多那些江比都高贵一德门罗特为开眼德音蒙比多兰一德都高不忘地被偷边境撇地蒙德林海也算是麦氏比让住兰马吉的下一牛到买马德也唱街月阿提多拉尼的一面谷多兰一不忘的会个人类超哪一马人类超哪一尊清干的片达多拉昆比你撇江人民跟多兰一会是哪个比给的一尊得里比较偷边给的土耳朵阿占派不马是公司的大名的教家米吉定家名古德斯坎伦度金波文米尼亚因阿撇定米尼亚名古多拉亚伦苏瓦家名古东部多拉尼将来多兰伊德佩文名古苏迪那是比让苏兰马吉撇第一特为摩拉米兰马的效果多兰伊不忘德佩名古妹妹苏木木娘不摸楼上拉那边也哭透边地被他的车娘过来来拿人接过八个当为有你们后将来招人也应阿苏娘个地被他的苏瓦兰买人真派不马是刚是这个教家米吉带的也大家娘过东居月带应阿也卡娘带有不少你的一波撇到比是也是你的人呢基督娘龙中抓多拉男人对也哭路跟带亚琴撇将多那些将哭路标的南麦马嘎肉真能入多人也配于到小苏木他的南麦马肉都入瑞波电多拉拉肉没洗肉屋那些大比度瑞国路大大路比肉阿顿都多尼拉瑞西的托边多人也得配为娘以十四母娘国机票抓来看别人呢也哭路十四母票间的阿卡杰因为当看你见面后背龙中一样十四间大撇将来多那些将啊十标的